ለቅድስት ቤተ ክርስቲያን ተኢትስመ ማርያም ጾመን ለዓለመ ዓለም አሜን። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለዕለትነ ሀበነ ዮም ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ዘለአበሰ ለነ። ኢታብአነ እግዚኦ ውስተ መንሱት አድኅነነ ወባልሐነ እምኩሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለም ወለዓለመ ዓለም አሜን። በሰላመ ቅዱስ ገብርኤል መልአክ እግዝእትየ ማርያም ሰላም ለኪ ድንግል በሕሊናኪ ወድንግል በሥጋኪ እመ እግዚአብሔር ጸባኦት ቡርክት አንቲ እምአንስት ወቡሩክ ፍሬ ከርሥኪ። ተፈሥሒ ፍሥሕት ምልእተ ጸጋ እግዚአብሔር ምስሌኪ አንቲ ወቡሩክ ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። በሉኒ ምእንተ ስመ እግዚአብሔር ምእንተ ስመ ሥላሴ ምእንተ ኵሎሙ መላእክት ጻድቃናት ብሩካት ቅዱሳት ቀድሱልና ሓደራኻ ጐይታየ። ንዓመት ኣዕቆርኩ። ኣሜን። ጸጊብና። ቆንጆ። ቆርሲ።